ယိုကခေ့ꩻဗာႏ ကရေꩻခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာႏဒျာႏသွူဩ။ နေင်ႏ 1385 ဗာႏ ဒဲဉ်စေင်လာလောင်း 9 နီꩻ၊ ခရစ်နေင်ႏ 2024 ဇန်နဝါရီလာ 5 နီꩻ မွူးနီꩻသောကျာႏ မွူးဟာခို ငိမ်ခွါရီႏအခိန်ႏ အဝ်ႏနီသွဉ်းသီး ခမ်းသားငဝ်း သေသင်သတင်ꩻဌာန တလီလောင်းအခြပ်အရဲဉ်ႏကို နီသွဉ်းသီး အီႏဒေါ့ꩻနယ်ဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကို သတင်ꩻတွမ်ႏ ခမ်းကိုခမ်းထန်ႏသတင်ꩻထူꩻဖုံႏနဝ်ꩻသွူ။ နီသွဉ်းသီးကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ လွတ်တခြင်မွူးနီꩻနဝ်ꩻ အွဉ်ႏစွꩻလွေꩻထောင်သား 9600 လွိုအကို ဖြဝ်ꩻခမ်းကိုသား ပါလွေꩻအဖြာꩻ 350 လွိုသတင်ꩻ၊ နောင်ကာႏဖဲ့ꩻတွို့ꩻနဝ်ꩻ ကောင်လောင်းနဝ်ꩻ ထာꩻကျောင်ꩻပေႏ ဒရုန်း လွဉ်ကျောင်ꩻဝိုင်းထာꩻတဲင် တာဝန်အဝ်ႏသား အွဉ်ႏလုဲင်ႏဒျာႏ ဒုံသားဖုံႏ လွေꩻသျင်ꩻကောင်သတင်ꩻ၊ လောက်ကိုင်ကို ဒကစ စဲ့ꩻကောင်စီစွိုꩻ ချꩻလွေꩻစူခြိုင်း MNDAA ထျꩻသားယို အီႏပသာသဲင်ꩻချာယင်းသတင်ꩻတွမ်ႏ သဝင်ႏစာꩻခရာႏသတင်ꩻအလင်ဖုံႏနဝ်ꩻသွူ။ နီနာꩻခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာꩻ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ။ နဲလဲင်ႏခါမဲဉ်တရာꩻခြုဲင်းနယ်ဗာႏ။ လွတ်တခြင်မွူးနီꩻနဝ်ꩻ အွဉ်ႏစွꩻလွေꩻထောင်သား 9600 လွိုအကို ဖြဝ်ꩻခမ်းကိုသား ပါလွေꩻအဖြာꩻ 350 လွိုသတင်ꩻ၊ လွတ်တခြင်မွူးနီꩻ မဟာနီꩻနဝ်ꩻ တခမ်းလုမ်းအကို အွဉ်ႏစွꩻလွေꩻဖေႏ အဝ်ႏခမ်းထာꩻတချꩻထောင်ကိုသား အဖြာꩻ 9600 လွိုအကို ဖြဝ်ꩻခမ်းကို ထောင်နီဖြုံႏကိုနဝ်ꩻလဲ့ ကွပ်နဲင်ႏငံႏရေꩻတွော့ꩻ အဝ်ႏခမ်းလွေꩻထာꩻတချꩻသားတဲ့ပါ ထောင်သားအဖြာꩻ 350 လွိုယိုလဲ့ အွဉ်ႏစွꩻလွေꩻအကျောင်ꩻ သေထွာဗာႏနဝ်ꩻသွူ။ ဖြဝ်ꩻခမ်းအခဝ်နဝ် တောင်လေးလုံး ကောင်လီဖြုံႏထောင်ကို တွမ်ႏရာဇသတ်ကြီးပုဒ်မ 505 ကရီးသားတဲ့ပါ စုစုခြွဉ်း အွဉ်ႏစွꩻလွေꩻဖေႏ အဝ်ႏ 304 ဖြာꩻနဝ်ꩻသွူ။ ဖြဝ်ꩻခမ်းအခဝ်ထင် လားရှိုးထောင်နဝ်ꩻ နဲင်ႏငံႏရေꩻထာꩻတချꩻသား သူဖြာꩻတဲ့ပါ အွဉ်ႏစွꩻလွေꩻဖေႏ အဖြာꩻ 50 လွိုနဝ်ꩻသွူ။ စဲ့ꩻကောင်စီနဝ်ꩻ ဇန်နဝါရီ 4 နီꩻ လွတ်တခြင်မွူးနီꩻအထိန်ꩻအမုဲင်အနေ ခံႏဗာႏအဝ်ႏခမ်းလွေꩻထာꩻတချꩻထောင်ကိုသားဖုံႏယို အွဉ်ႏစွꩻလွေꩻဖေႏအဖြာꩻ 9652 ဖြာꩻအကျောင်ꩻ ကြေညာခါꩻနုဲင်းနဝ်ꩻသွူ။ ကအွဉ်ႏစွꩻချꩻသားဖုံႏအကို ဖြဝ်ꩻခမ်းနယ်ႏတဲ့ပါ မန်းခမ်းစဲစ်စဲစ်ထောင်ကိုဖုံႏ ကွပ်နဲင်ႏငံႏရေꩻတွော့ꩻ အဝ်ႏခမ်းလွေꩻထာꩻတချꩻထောင်ကိုသားနဝ်ꩻ ဆေ့ꩻလွုမ်ꩻနဝ်ꩻသွူ။ ကအွဉ်ႏစွꩻဖေႏအကို ထောင်ယားဖြုံႏဖြုံႏနဝ်ꩻ ကွပ်နဲင်ႏငံႏရေꩻတွော့ꩻ အဝ်ႏခမ်းလွေꩻထာꩻသားဖုံႏ တဖြာꩻဖြာꩻလဲ့ အွဉ်ႏစွꩻဖေႏတဝ်းဖုံႏလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻကမ်းကိုဖေႏ နဲင်ႏငံႏရေꩻထာꩻတချꩻသား AAPP တွမ်ႏထူႏခါꩻစာႏရင်ꩻအလꩻ 2023 တနေင်ႏအကို ဇန်နဝါရီ 4 နီꩻ၊ ဧပြီလာ 17 နီꩻ၊ ဩဂုတ်လာ 1 နီꩻ၊ မေလာ 3 နီꩻဖုံႏအကို စဲ့ꩻကောင်စီနဝ်ꩻ အွဉ်ႏစွꩻလွေꩻဖေႏ အဝ်ႏခမ်းထာꩻတချꩻထောင်သားအဖြာꩻ 20000 လွိုအကို ကွပ်နဲင်ႏငံႏရေꩻတွော့ꩻ အဝ်ႏခမ်းလွေꩻထာꩻတချꩻထောင်သားနဝ်ꩻ အဝ်ႏလွုမ်ꩻအဖြာꩻ 2400 လွိုအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ လောက်ကိုင်ကို ဒကစ စဲ့ꩻကောင်စီစွိုꩻ ချꩻလွေꩻစူခြိုင်း MNDAA ထျꩻသားယို အီႏပသာသဲင်ꩻချာယင်းသတင်ꩻ၊ ဖြဝ်ꩻခမ်းအခဝ်ထင် အဆုဲင်ꩻသွတ်ꩻကအဝ်ႏကုဲင်ဒါႏ လောက်ကိုင်ဝေင်ꩻနယ်ႏကို စဲ့ꩻကောင်စီထိန်းချုပ်ဒေသတပ်စခန်းကို စဲ့ꩻသားဖုံႏနဝ်ꩻ ခြိꩻထူႏတွမ်ႏ MNDAA ကိုးကန့်တပ်တဲင် ချꩻလွေꩻစူခြိုင်းဖုံႏအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻကောင်စီအစွိုꩻဖုံႏနဝ်ꩻ ဇန်နဝါရီ 3 နီꩻခိန်ႏ ချꩻလွေꩻစူခြိုင်းဖုံႏထွူ MNDAA အနေႏနဝ်ꩻ ထိန်ꩻသိမ်ꩻခါꩻတဝ်းတဲင် အီႏပသာသဲင်ꩻဖေႏချာယင်းဒျာႏ စဲ့ꩻကောင်စီထျꩻအကျောင်ꩻ ဗော့ꩻတွမ်ႏ MNDAA လောက်ကိုင်ဒေသခံသားတဖြာꩻ ရိုꩻနုဲင်းနဝ်ꩻသွူ။ အလွင်းထာꩻကျာꩻ ဝွေꩻသီးရိက္ခာဖုံႏတဲ့ ထဲ့ထိုꩻ စဲ့ꩻသားယဟန်နဝ်ꩻလဲ့ လꩻထာꩻဆာတဲ့အဝ်ႏ စဲ့ꩻသားမာဖုံႏ အနားဟွိုန်စုသားဖုံႏတဲ့ အမရောင်ထာꩻ နဝ်ꩻမꩻ ချꩻစူခြိုင်းလွင်းရောင်သနေ အတန်သမ်းပါသူဖြာꩻတွော့ꩻ အအဝ်ႏခြိꩻတွမ်ႏ MNDAA တဲ့ ဝွေꩻနဝ်ꩻ ဒေါ့ꩻသွုပ်နုဲင်းနဝ်ꩻသွူ။ ခဲခမ်းကို လိုꩻမုꩻလိတ်မဲ့ငါလောင်းနဝ်ꩻ စဲ့ꩻကောင်စီချꩻလွေꩻစူခြိုင်းဖုံႏ အနားဟွိုန်စုဖုံႏယို ဒင်ႏလွေꩻကာꩻလောင်းဖုံႏ ဗီဒီယိုဖိုင်ကို အဝ်ႏထီႏလွေꩻဗာႏအကျောင်ꩻ သေထွာဗာႏနဝ်ꩻသွူ။ ဇန်နဝါရီ 3 နီꩻ မွူးပင်လင် 2 နာရီပဲင် 10 မိနစ်အခိန်ႏနဝ်ꩻ စဲ့ꩻကောင်စီဖဲ့ꩻ ဗုံးထဲ့သော့ꩻလွေꩻခဲခမ်းကိုတဲင် ခဲခမ်းဖဲ့ꩻ လꩻလွေꩻထာꩻဆာသားငတ်ꩻဖြာꩻ အထျꩻနဝ်ꩻတဲ့ စဲ့ꩻကောင်စီနဝ်ꩻ အဝ်ႏခါကိုတွမ်ႏထာꩻကျောင်ꩻ အကျောင်ꩻ ထွာလွေꩻနုဲင်းနဝ်ꩻထွူ အသွုံꩻဗွုန်ႏတဝ်းဒွုမ်ထကျောင်ꩻတဲ့ ဖုဲင်းစဲ့ꩻဖေ့လောက်ကဲဝေင်ꩻ ခမ်းကူကိတ်ထျꩻသားတဖြာꩻ ရိုꩻနုဲင်းနဝ်ꩻသွူ။ လောက်ကဲကို ဒေႏသဒို့ꩻတခြိုꩻစဲ့ꩻဌာနချုပ်စူဆလ အမုဲင် 125၊ အမုဲင် 129၊ အမုဲင် 127၊ အမုဲင် 128၊ အမုဲင် 239၊ အမုဲင် 312၊ အမုဲင် 322 စတဲင် ခင်မွိုင်တပ်အဝ်ႏနွတ်ꩻဗာႏနဝ်ꩻသွူ။ အမုဲင် 125 တွမ်ႏ 129 နဝ်ꩻ ချာလွေꩻစူခြိုင်း MNDAA ထျꩻထွူ အမုဲင် 127 တွမ်ႏ အမုဲင် 312 နဝ်ꩻ ကွန်းလုံတွိုက်ꩻပွယ်ꩻကို ခံႏဗာႏအသိမ်းထိုꩻနဝ်ꩻသွူ။ အမုဲင် 128 တွမ်ႏ အမုဲင် 322 တဲ့ပါ ခမ်းသားစဲ့ꩻစခန်းဖုံႏနဝ်ꩻလဲ့ အကျာယို MNDAA သိမ်းထူႏလꩻထိုꩻအကျောင်ꩻ သေထွာဗာႏနဝ်ꩻသွူ။ လောက်ကဲနဝ်ꩻ ထွာလွေꩻကိုးကန့်ဒေႏသအထျꩻ စဲ့ꩻရေꩻခင်ႏလမ်းအကျောင်ꩻ MNDAA ကိုးကန့်တပ်အစွိုꩻနဝ်ꩻ ထေပြန်ခါꩻနုဲင်းနဝ်ꩻထွူ စဲ့ꩻပွယ်ꩻထွူ ကိုးကန့်ဒေႏသ ဖေႏကပြွူႏဖြိုရေꩻတာႏ အထူꩻဒေႏသတာ အခေႏခံဥပဒေႏယို တွမ်ႏခမ်းသားဆွန်ꩻစူ အီတဲမ်းထွို့ꩻတသာလွေꩻခွိုန်ယင်းအကျောင်ꩻ သေထွာဗာႏနဝ်ꩻသွူ။ လောက်ကဲဝေင်ꩻနဝ်ꩻ ကိုးကန့်တပ်စွိုꩻ MNDAA ထိန်ႏချုက်နွောင်ꩻလွေꩻလဲဉ်းသတင်ꩻ။ လောက်ကဲကို တွိုက်ꩻပွယ်ꩻဖုံႏထွာသန်လွေꩻခိန်ႏ အဆုဲင်ꩻသွတ်ꩻကအဝ်ႏကိုက်ဒါႏ လောက်ကဲ ဒကစ ဒေႏသဒို့ꩻတခြိုꩻစဲ့ꩻဌာနချုပ်တပ်နဝ်ꩻ ချာလွေꩻစူခြိုင်းဖုံႏတဲင် ထိန်ႏနွောင်ꩻလွေꩻလဲဉ်းဝေင်ꩻတဖြုံႏလွုမ်ꩻအကျောင်ꩻ သေထွာဗာႏနဝ်ꩻသွူ။ ကထွူလဲဉ်းဒါႏ ဒီဇင်ဘာလာခိန်ႏ ဖေႏကထိန်ႏချုက်နွောင်ꩻလွေꩻ လောက်ကဲဝေင်ꩻတာႏ MNDAA ကိုးကန့်တပ်စွိုꩻအနေႏ အဝ်ႏတွိုက်ꩻခꩻကျာ ခဲအစိုႏရနဝ်ꩻ အဝ်ႏအခါꩻခြိꩻထူႏဖေႏတဲင် အွဉ်ႏဆွိုးယိုထိုꩻဗာႏ အတွိုက်ꩻအခꩻလဲ့ တဲဒီဇင်ဘာ 18 နီꩻ လောက်ကဲဝေင်ꩻကိုတွမ်ႏ လောက်ကဲ ဒကစ ဒေႏသဒို့ꩻတခြိုꩻစဲ့ꩻဌာနချုပ်တပ် တွိုက်ꩻပွယ်ꩻဖုံႏထွာသန်လွေꩻယင်းနဝ်ꩻသွူ။ ခင်မွိုင်အဝ်ႏလွေꩻ လောက်ကဲ စဲ့ꩻကောင်စီ ဒေႏသဒို့ꩻတခြိုꩻစဲ့ꩻဌာနချုပ်တပ်စွိုꩻတဗာႏလွုမ်ꩻ မဟာနီꩻနဝ်ꩻ ချာလွေꩻစူခြိုင်း ခံႏလွေꩻအငမ်းကိုးကန့်တပ်စွိုꩻ MNDAA ထျꩻအကျောင်ꩻ ဗော့ꩻတွမ်ႏ ညီနောင်မဟာမိတ်သွံစွိုꩻသားဒေါ့ꩻနုဲင်းနဝ်ꩻသွူ။ လောက်ကဲ ဒေႏသဒို့ꩻတခြိုꩻစဲ့ꩻဌာနချုပ် ဗိုလ်မှူးချုပ်နဝ်ꩻ မိုးကျော်သူထွူ ခင်မွိုင်အဝ်ႏလွေꩻ လောက်ကဲဒေႏသ ကိုးကန့်ဒေႏသအွဉ်ငါအစွိုꩻ ဥက္ကဋ္ဌနဝ်ꩻ ဗိုလ်မှူးချုပ်ထွန်းထွန်းမြင့်နဝ်ꩻသွူ။ နီဖဲ့ꩻနီခဝ်ခြိꩻထူႏဝင်ꩻအလꩻ စဲ့ꩻကောင်စီတွမ်ႏ အနားဟွိုန်စူသားဖုံႏယို ကိုးကန့်တပ်စွိုꩻ MNDAA နဝ်ꩻ တွမ်ႏဝွေꩻသီးကာ အဝ်ႏတေားပသာလွေꩻဖေႏ ဗီဒီယိုဖိုင်ဖုံႏ အဝ်ႏထင်ႏလွေꩻ လိုꩻမူႏလိတ်မဲ့ငါလောင်းဖုံႏနဝ်ꩻလဲ့ အဝ်ႏထီႏဗာႏနဝ်ꩻသွူ။ ဟန်ႏနီꩻ ဇန်နဝါရီ 5 နီꩻ ဗာႏမွူးယာ 11 နာရီခိန်ႏ ခံႏခန် ရွဉ်ခန်တွမ်ႏ ထထီခန်ဖုံႏနဝ်ꩻ အမေရိကန် 1 ဒေါ်လာယို စဲ့ꩻကောင်စီအွဉ်ႏထွော့လွေꩻ 2001 စွဲဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 2619 ဘီ၊ အခန်ပေါက်ထန်ႏအဝ်ႏလွေꩻ 3004 စွဲပဲဟခန်။ စင်ကာပူ 1 ဒေါ်လာနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 1582.2 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 2132 ဘီ၊ အခန်ပေါက်အထန်ႏအဝ်ႏလွေꩻ 2006 စွဲပဲတခန်။ ဥရောပ 1 ယူရိုနဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 2297.8 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 3076 ဘီ၊ အခန်ပေါက်အထန်ႏအဝ်ႏလွေꩻ 3008 စွဲ65 ဘီ။ ထိုင်း 1 ဘတ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 61.25 ဘီ၊ အခန်ပေါက်အထန်ႏအဝ်ႏလွေꩻ 1 စွဲဘီ။ မလေးရှား 1 ရင်းဂစ်နဝ်ꩻ စဲ့ꩻကောင်စီအွဉ်ႏထွော့လွေꩻ 453.22 ဘီ၊ အခန်ပေါက်အထန်ႏအဝ်ႏလွေꩻ 745 ဘီ နုဲင်းနဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ ခိန်ႏတွိုင်ꩻအလွော် အခန်အပြောင်ꩻလဲ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ ခမ်းလွတ် 1 ဘီ 36 သိန်း 8 သောင်း 5008 စွဲ၊ အခန်ပေါက်အထန်ႏအဝ်ႏလွေꩻ 37 သိန်း 2 သောင်း နုဲင်းနဝ်ꩻသွူ။ 15 ပဲထီ 1 ဘီနဝ်ꩻ ခမ်းကုန်သွယ်အစွိုꩻအွဉ်ႏထွော့လွေꩻ 34 သိန်း 6 သောင်း 3005 စွဲ၊ အခန်ပေါက်အထန်ႏအဝ်ႏလွေꩻ 35 သိန်း 2 သောင်း နုဲင်းနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတွိုင်ꩻအလွော် အခန်အပြောင်ꩻလဲ အဝ်ႏနွောင်ꩻဒျာႏနဝ်ꩻသွူ။ ထထီခန်တောင်ႏကီꩻကိုနဝ်ꩻ 92 1 လီတာ 2006 စွဲပဲဟတောင်၊ 95 1 လီတာ 2007 စွဲပဲဟတောင်။ လွယ်ကော်ကို အခန်နဝ်ꩻ 92 1 လီတာ 2006 စွဲပဲဟတောင်၊ 95 1 လီတာ 2007 စွဲပဲတစတ် အခန်အဝ်ႏလွေꩻ နုဲင်းနဝ်ꩻသွူ။ ထထီခန်နဝ်ꩻ အွဉ်ႏထွော့ခါꩻကီနုဲင်းယိုလဲ့ ခမ်းသားဖုံႏ ဖြေꩻတွိုင်ꩻတလꩻတဝ်း ထထီတအဝ်ႏတဝ်းနဝ်ꩻသွူ။ နောင်ကာꩻဖဲ့ꩻတွို့ꩻနဝ်ꩻ ကောင်လောင်းနဝ်ꩻ ထကျောင်ꩻပေႏ ဒရုန်း လွဉ်ကျောင်ꩻဝဲထာꩻတဲင် တာဝန်အဝ်ႏသားနဝ်ꩻ အွဉ်ႏလဲဒျာႏ ဒုံသားဖုံႏ လွေꩻသျင်ꩻကောင်သတင်ꩻ။ တောင်ႏကီꩻဝေင်ꩻနယ်ႏ နောင်ကာꩻအုပ်စု ဒုံတန်တဲခဲတွမ်ႏ လွယ်စန်းခါꩻ ကောင်မျင်ပဆီအလောင်း ထကျောင်ꩻပေႏ ဒရုန်း ကျောင်ꩻဝဲထာꩻတဲင် PNO ခမ်းသားစဲ့ꩻတာဝန်အဝ်ႏသားဖုံႏနဝ်ꩻ အွဉ်ႏဒျာႏ ဒုံသား ထလော်သားဖုံႏ လွေꩻယမ်းကောင် လွေꩻသျင်ꩻကောင်အကျောင်ꩻ သေထွာဗာႏနဝ်ꩻသွူ။ ဒုံသားနဝ်ꩻကိုဖုံႏနဝ်ꩻ ထလော်သားကဲနအာတဲင် တနတ်မေႏဖုံႏ အဝ်ႏရောင်နဝ်ꩻမꩻ ဒဲန်စိန်လာလောင်း 5 နီꩻ တနီꩻ တလာပဲင် 2024 နဝ်ꩻ တွမ်ႏတနတ်မေႏ လိုꩻအဖြာꩻ 30 ရပ် လွေꩻယမ်းကော လွေꩻသျင်ꩻကောင်လဲ့ တမော့ထီတဝ်းတမုဲင်ꩻမုဲင်ꩻမꩻ ဇန်နဝါရီ 3 နီꩻ မစာႏနီꩻနဝ်ꩻ PNO ခမ်းသားစဲ့ꩻစွိုꩻဖုံႏနဝ်ꩻ လွေꩻထွားကောင် လွေꩻယမ်းကောင်အကျောင်ꩻ သေထွာဗာႏနဝ်ꩻသွူ။ ဒုံသားဖုံႏနဝ်ꩻ ရိုꩻသာက ဝင်ꩻရိုꩻလွေꩻထွားဟဲတဲ့ လွေꩻထွားသွူ။ ဒုံနဝ်ꩻ အဝ်ႏသေဒျာႏတွိုင်ꩻ မိဉ်ႏလွိုဆန်ဝင်ꩻတဲ့ ဝင်ꩻသမ်းပယ်ရောင်ꩻနုဲင်းနဝ်ꩻစါ ထလော်သားဖုံႏတွော့ꩻ အီပါတွမ်ႏတနတ်မေႏ PDF မိဉ်ႏအဝ်ႏမွေး မိဉ်ႏခါꩻဆွုမ်ႏမွိုင် ခါꩻသီနီခမ်းသားလိုꩻထု မဲအီရိုꩻဖျင်နုဲင်းနဝ်ꩻ စူခြိုင်းအဝ်ႏသားအချင်ချင်နဝ်ꩻဝေး ဝွေꩻသီးစူခြိုင်းအဝ်ႏနဝ်ꩻ ဝွေꩻသီးသမ်းတလွေꩻထွားတဝ်း ထွိုင်မော့တဝ်းမꩻ လွေꩻထွားဆုဲင်ꩻထာꩻ လိုꩻသွုံꩻအံႏတဝ်း ဒုံသားနုဲင်းယိုတဲ့ နောင်ကာဒေသခမ်းသားတဖြာꩻ ရိုꩻနုဲင်းနဝ်ꩻသွူ။ ယိုခါ PNO အတန်အကဲကထွာဒါႏ ဖြားတင်းဖေတွမ်ႏ ဖြားပီတာသီးလမ်းနဝ်ꩻလဲ့ ဒုံသားဖုံႏ ငတ်ꩻဖြာꩻနဝ်ꩻ လဲ့နေဝင်ꩻ လွေꩻပၢဖေႏဗာႏအကျောင်ꩻ ယိုဖုံႏနဝ်ꩻလဲ့ လိုꩻထွာသင်တဝ်း လိုꩻသွုံꩻအံႏတဝ်း ဒုံသားဖုံႏအကျောင်ꩻ ဝွေꩻနဝ်ꩻ ဒေါ့ꩻသွုပ်နုဲင်းနဝ်ꩻသွူ။ ပွိုင်းဝွို့တွမ်ႏ ဒရုံးထကျောင်ꩻပေႏကိစ္စယိုတဲင် ခမ်းသားငဝ်းအနေႏ ရီလွေꩻ PNO တာဝန်အဝ်ႏသား ဖြားတင်းဖေလဲ့ ဝွေꩻတသေတဝ်းတမုဲင်ꩻမုဲင်ꩻအကျောင်ꩻ ဖြေႏချာနုဲင်းနဝ်ꩻသွူ။ ပွိုင်းဝွို့တွမ်ႏ ဒုံသားဗိင်ႏပွိုးလဲ့လွေꩻဗာႏ လမ်းကိစ္စနဝ်ꩻလဲ့ တဖြေႏချာတဝ်း အွဉ်လင်ထိုꩻခန်းဒျာႏဖုံႏနဝ်ꩻသွူ။ PNO တာဝန်အဝ်ႏသားအလင်ဖုံႏလဲ့ တဖြေႏချာဖေႏတဝ်းနဝ်ꩻသွူ။ နဝ်ꩻကိုနဝ်ꩻ ထွာလွေꩻတောင်ႏကီꩻဝေင်ꩻနယ်ႏတွမ်ႏ နောင်ရွီဝေင်ꩻနယ်ႏခမ်းကူတဲင် သိမ်ꩻအာဏာထွူ 2022 နေင်ႏရပ်နဝ်ꩻ နောင်ရွီ PDF ဖုံႏ လွဉ်အုံခိုဗာႏဖိုအကျောင်ꩻ ဖေႏလွေꩻသွဉ်တန်ꩻဖုံႏလဲ့အဝ်ႏနဝ်ꩻသွူ။ PNO ခမ်းသားစဲ့ꩻ အီထင်ႏဆွမ်ꩻတာႏ နောင်ကာအုပ်ချုပ်ရေꩻသားနဝ်ꩻ ဟွိုန်ထွာတဲင် လွေꩻဖေႏသတင်ꩻ နောင်ရွီ PDF ထျꩻတဲင် လွတ်လꩻထိုꩻအကျောင်ꩻ ဝွေꩻတဲ့ ခံႏဗာႏအွဉ်ဆွိုလွေꩻ အုပ်ချုပ်ရေꩻအရာႏအကျောင်ꩻ သေထွာဗာႏနဝ်ꩻသွူ။ ယိုတလဲင် ခမ်းသားငဝ်းကလꩻလွဉ်ဒါႏ ထာꩻခွုမ်ချိုးသတင်ꩻထူꩻဖုံႏတွမ်ႏ အပြောင်ꩻအလဲင်ႏသတင်ꩻဖုံႏနဝ်ꩻ အပြောင်ꩻအလဲင်ႏ အဖြေႏကျာꩻသတင်ꩻဖုံႏအကို မန်ယူနိုက်တက်အစွိုꩻ ကွင်ꩻကဲန်ထာꩻခွုမ်ချိုးသား ဗန်ဒီဘိက်ယိုနဝ်ꩻ ဖရန့်ဖတ်အစွိုꩻ ဖြေႏလွေꩻအီအတာႏ သဘောတူညီချက် လꩻလွေꩻလဲဉ်းဝင်ꩻနဝ်ꩻသွူ။ မာꩻဆဲတွမ်ႏ မန်ယူအစွိုꩻအခါ လိတ်ချုတ် ချုတ်တသာထဲင်းတဝ်းဒွုမ်တွော့ꩻ မာꩻဆဲအနေႏ မိဉ်ႏတွိုႏခမ်းသဲင်ခါ အသေႏချာသွတ်ꩻတဗာႏ အီစာထန်ႏခံႏထိုꩻဗာႏနဝ်ꩻသွူ။ အင်တာမီလန်အစွိုꩻနဝ်ꩻ အပြောင်ꩻအလဲင်ႏကာလအကို ကွင်ꩻကဲန်သား ဇီလင်စကီတွမ်ႏ တိုက်စစ်ဖဲ့ꩻငါ ထာꩻခွုမ်ချိုးသား တာရေမီသီးဝင်ꩻနီယို အီဖြေႏလွေꩻအီအတာႏ အဝ်ႏရေႏလွေꩻနုဲင်းနဝ်ꩻသွူ။ ဘာစီလိုနာအစွိုꩻနဝ်ꩻလဲ့ အဝ်ႏသဝင်ႏစာလွေꩻ ဘရာဇီးတိုက်စစ် ထာꩻခွုမ်ချိုးသား ရော့ကွေးနေနေနဝ်ꩻသွူ။ မန်စီးတီးအစွိုꩻနဝ်ꩻ အာဂျင်တီးနား လိုꩻယွဲထာꩻခွုမ်ချိုးသား ကလော်ဒီယိုအလောင်း အီဖြေႏလွေꩻသွူ တညတဝ်းအခိန်ႏအကျောင်ꩻ သေထွာဗာႏနဝ်ꩻသွူ။ နီနာခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ဝင်ꩻနာထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ။ နုဲင်းလဲင်ႏခါမဲဉ်တရာꩻခြုဲင်းနယ်ဗာႏ။ ယိုတလဲင် နီသွဉ်းသီး အီဒေါ့ꩻခြုဲင်းနယ်လွေꩻဖေႏ ရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး ခမ်းသားငဝ်းအမုဲင် 6 အစဉ်ႏ 57 ကို အဝ်ႏဖြုဲင်ꩻနယ်ဖိုလဲဉ်းဒျာႏနဝ်ꩻသွူ။ ပအိုဝ်ႏစွိုးခွိုꩻတာႏ ပညာႏရေꩻ ပြွူႏဖြိုလဲဉ်းတခွိုင်းမုဲင်နုဲင်းနဝ်ꩻသွူ။ ကလဲဉ်းတလဲင်နဝ်ꩻ ဒေါ့ꩻဖေႏအာလွေꩻ အတန် 10 ကျောင်ꩻသား ဖြေႏလိတ်တာႏငဝ်းဖေႏအာဖုံႏလဲ့ ယိုတလဲင်နဝ်ꩻ လိုမ်လိုမ်လျားလျား ထွာလွဉ်တွော့ꩻ ဒေါ့ꩻထန်ႏတဝ်းလဲ့ အုံဒါႏတဝ်းဒွုမ် သꩻတဖွိုန်နေစွဉ် ဟွိုန်ဗာႏသတင်ꩻနဝ်ꩻ အွဉ်ရီမဲ့ထီလဲ့ ကလဲင်အွီနေစွဉ်ဒျာႏသွူ။ ကွပ်တမုဲင်ထွာ ပမုဲင်တာဝန်အဝ်ႏ ပမုဲင်ထူႏဖြေႏသျင်ꩻ ပမုဲင်အီကူငီ ယူႏလွဉ်ဒျာႏလဲ့ တဖြောင်ꩻနေတဝ်းဒွိုန်းစွဉ်သွူ။ ခေတ်အခေအနေ သမ်းထွာ IT ခေတ်တဲင် ထွာပေႏပေႏတဲ့ စွတ်ꩻခံႏဗာႏ အဆူနာပေႏပေႏလဲ့ ဆာတန်တန် ထွာလွဉ်ဗာႏနဝ်ꩻသွူ။ ယိုနဝ်ꩻ အစထွာဗော့ယိုခါလိုမ်တမွေးတဝ်း ညလဲဉ်း အလဲင်ပေါင်ꩻတဲ့ အာလဲဉ်းတွော့ꩻ အီဖြေႏသျင်ꩻဖေႏသားအဝ်ႏတဝ်း ထူႏတာဝန်ဖေႏသားအဝ်ႏတဝ်း အွဉ်ရေꩻရောင်ꩻတဝ်းတွော့ꩻ ထွာလွဉ်ထဲင်းထဲင်းဗာႏနဝ်ꩻသွူ။ တမုဲင်နယ်နဝ်ꩻ မတ်လ 11 နီꩻ မွူးယာခိုခိန်ႏ အဝ်ႏသီႏသဲင်ႏထင်ႏလွဉ်တောင်ႏကီꩻ အောင်သပြေကားဂိတ်လောင်းနဝ်ꩻ လိုꩻမူႏတဖြာꩻတွမ်ႏ သက်နေင်ႏ 10 မာꩻလ လိုꩻပေႏအဖြာꩻ 21 ပါထင်ႏလွဉ် တွိုႏတောင်ႏကီꩻကားဂိတ်တွော့ꩻ ဝင်ꩻထင်ႏစာအံႏလိုꩻပေႏတဲင် အွဉ်ဒေါ့ꩻရဲဖုံႏ ရဲဖုံႏတဲ့ လွေꩻဟဲလွဉ်ရဲစခန်းကိုတွော့ꩻ စဲစ်ဆေꩻလွေꩻဖေႏနဝ်ꩻသွူ။ အင်တာနက်လောင်း ဖေ့စ်ဘွတ်လောင်းနဝ်ꩻ ဝင်ꩻဒင်ႏတွော့ꩻ စွတ်ꩻစဲစ်ထမ်လဲဉ်းထာꩻ အဝ်ႏဒေါ့ꩻရောင်ꩻဖြာꩻတမျိုꩻမျိုꩻဖုံႏသွူ။ အဝ်ႏနဝ်ꩻတွော့ꩻ ခမ်းသားငဝ်းသတင်ꩻစွိုꩻသားလဲ့ လွေꩻထွားလွဉ် လွေꩻထူႏလွဉ်သတင်ꩻရိုꩻနုဲင်းနဝ်ꩻတဲင် လွေꩻတွိုႏစွဉ်ရဲစခန်းကိုနဝ်ꩻသွူ။ သတင်ꩻထောက်သားခြုဲင်းနယ်ချက်အလꩻနဝ်ꩻ တွိုႏလွေꩻရဲစခန်းနဝ်ꩻ အဝ်ႏစဲစ်ဆေꩻလဲဉ်း ပမူႏကောအွဉ်ဒါႏလိုꩻပေႏသားတဲ့ လိုꩻပေႏနဝ်ꩻ ဝွေꩻသီးထွိုင်ႏသော့ꩻ ဖရာꩻခန်းကိုနဝ်ꩻသွူ။ သတင်ꩻထောက်သားခြုဲင်းနယ်အလꩻ လိုꩻမိဉ်ႏလွဉ်နဝ်ꩻ ကထွာဒါႏလိုꩻပေႏဖုံႏနဝ်ꩻ တဖွို့တဖစွဉ် ပတဲင်ပေါက်မန်ႏတွော့ꩻ ထွားထန်ႏထာꩻနဝ်ꩻ သညင်ꩻခရာႏတန်တဲ့ ဝွေꩻခြုဲင်းနယ်နေင်ႏငါလဲ့ ခမ်းစာꩻသꩻတဒါႏတဝ်း မိဉ်ႏထီႏဗာႏနေးထဲင်း နုဲင်းသတင်ꩻထောက်နဝ်ꩻမွိုး။ ထုဲင်ꩻခွေသွဉ်းမူႏနဝ်ꩻ ရငိုးထာꩻပလဲင်ꩻအွီႏနေးစွဉ်ႏသွူ။ ရဲးဖုံႏနဝ်ꩻ ထီႏသတင်ꩻထောက်သား ထင်ႏဒျာႏ လိုꩻပေႏမွိုးဖါတွော့ꩻ လိုꩻပေႏခရာႏဖုံႏ ကဟဲ့ꩻဗာႏရဲးစခန်ꩻဖုံႏအခရာႏယို ခြုဲင်းနယ်ဖေႏရိုꩻနုဲင်းနဝ်ꩻသွူ။ သတင်ꩻထောက်သားဖုံႏနဝ်ꩻ ခြုဲင်းနယ်ဖေႏချာမွေးတဝ်း အဝ်ႏဟွိုန်ဆွမ်ႏလလိုꩻပေႏဖုံႏတွော့ꩻ လွဉ်ထူႏသတင်ꩻဒျာႏ ထွိုင်ႏခြုဲင်းနယ်လွေꩻနုဲင်းနဝ်ꩻမꩻ အွဉ်ႏလွေꩻထေ့ယင်းရဲးအတန်သွတ်ꩻထျꩻနဝ်ꩻသွူ။ ရဲးအတန်သွတ်ꩻနဝ်ꩻ ခြုဲင်းနယ်ဖေႏ သတင်ꩻထောက်သားအကျောင်ꩻခရာႏ ပသာလွေꩻပရဟိတကျောင်ꩻမွေးမဲဉ်ႏဒျာႏဖုံႏ ထွန်ဒေါ့ꩻရီပါစွဉ်ႏ ပရဟိတဗွေႏဗွန်ကျောင်ꩻ ဆရာႏတောႏဖုံႏ ဖေႏပါစွဉ်ႏဖုန်းနံပါတ်ဖုံႏတွော့ꩻ သတင်ꩻထောက်သားဖုံႏလဲ့ ထူႏလꩻခန်းသတင်ꩻဖုံႏနဝ်ꩻသွူ။ သတင်ꩻထောက်သား လေးငတ်ꩻ ဖြာꩻထန်ႏချာတွော့ꩻ ကွီတွယ်ꩻလိုꩻပေႏဓာတ်ပုံႏဖုံႏတွော့ꩻ ရဲးဖုံႏတဲ့ စဲဉ်ႏဖေႏလိုꩻပေႏဖုံႏတွော့ꩻ ဖေႏတွယ်ꩻခန်းဒျာႏ အဝ်ႏနဝ်ꩻ ရဲးဖုံႏဟဲ့ꩻဖေႏယင်းကာတွော့ꩻ ပသာလင်ꩻချာ အွဉ်ႏစွꩻချာဖေႏယင်းခန်းဒျာႏတဲ့ ယိုနဝ်ꩻ ခမ်းသားငဝ်းသတင်ꩻထောက်သား သဲင်ꩻခြုဲင်းနယ် နီသွဉ်းမူႏသီးတွော့ꩻ သေထွꩻဗာႏနဝ်ꩻသွူ။ ယိုကိုနဝ်ꩻ သေထွꩻဗာႏအကျောင်ꩻခရာႏနဝ်ꩻ လိုꩻပေႏဖုံႏယို အဝ်ႏအွိုးဒုံ အဝ်ႏအွိုးဆောင်ႏနဝ်ꩻ အံႏအွꩻခရာႏဖုံႏ သွဉ်ပညာႏတာႏဖုံႏယို အယပ်ꩻခုဲင်ႏအာငါတွော့ꩻ အီႏဟဲ့ꩻလင်ꩻဗာႏမန်းခမ်း ပရဟိတကျောင်ꩻနုဲင်းနဝ်ꩻတဲ့ ကောဟဲ့ꩻလင်ꩻသားနဝ်ꩻ လိုꩻမန်းခမ်းဒျာႏ လိုꩻဇာတိဒုံသားတမွေးတဝ်းတဲ့ ခွေသွဉ်းမူႏထွိုင်ႏဟွိုန်ထွꩻဗာႏနဝ်ꩻ သပေကိုငါ သရွိုးကိုငါနဝ်ꩻသွူ။ တနီꩻနီနီꩻတောတွင်ꩻကို အွိုးအင်တာနက်လဲင်းလောင်းနဝ်ꩻ စတိုးထမ်ႏနေးစွဉ်ႏဒျာႏ ဝင်ꩻလိုꩻမျိုꩻအခါႏလဲ့ ပေသခရာႏတန်ဒျာႏနေနေ ကွဲးတွော့ꩻ ဖေႏကထွာထဲင်းဗာႏမွိုန်းတဝ်းနုဲင်းနဝ်ꩻနဝ်ꩻ တာႏဝွန်ႏအဝ်ႏလိုꩻတန်ဖုံႏတရိုꩻတဝ်း ဆဲင်ႏရာꩻဖုံႏတရိုꩻတဝ်းနဝ်ꩻ အဝ်ႏလိုꩻထွားချာဖေႏလဲဉ်းသွူ။ ခွေသွဉ်းမူႏကအဝ်ႏတဲမ်းခြုဲင်းဗာႏဖိုလဲဉ်း ပအိုဝ်ႏတာႏ ပညာႏရေꩻမူဝါဒယို ခွိုင်ꩻခွိုင်ꩻခမ်ႏခမ်ႏ အဝ်ႏလိုꩻအဝ်ႏငါသွူ။ မိဉ်ႏနုဲင်းဒျာႏစောက်လိုꩻမျိုꩻဖုံႏနဝ်ꩻ ဝင်ꩻဗွောင်ခါ ဒုက္ခသည်စခန်ꩻနဝ်ꩻ သွဉ်ပညာႏဝင်ꩻခမ်းတာႏ ထွာအီႏစွဉ်ႏအခွင်ꩻအရေꩻတဗာႏသွူ။ ခွေသွဉ်းမူႏကသေထွꩻနဝ်ꩻ ဝွေꩻသီးယို ပညာႏရေꩻမူဝါဒအဝ်ႏ ရိုꩻဗာႏနုဲင်းနဝ်ꩻသွူ။ လိုꩻယဟန်ႏနဝ်ꩻ မိဉ်ႏလꩻအခွင်ꩻအရေꩻနုဲင်းနဝ်ꩻတဲင် ဖေႏနေးရွဉ်တွော့ꩻ လွေꩻအုံခိုသော့ လွဉ်အုံခိုသော့ ဒုက္ခသည်စခန်ꩻကိုဖုံႏတွော့ꩻ လွေꩻထင်ႏကျောင်ꩻဝင်ꩻခမ်းကိုဖုံႏ ထွာလွဉ်ပညာႏဒါႏသားဖုံႏနုဲင်းနဝ်ꩻ အဝ်ႏအာမွေးစွဉ်ႏထာꩻနဝ်ꩻသွူ။ တွိုႏနီသွဉ်းမူႏသီး ပအိုဝ်ႏလိုꩻမျိုꩻယိုနဝ်ꩻ တနေင်ႏတဲ့ ပရဟိတ နီနေင်ႏတဲ့ ပရဟိတ လိုꩻပေႏဖုံႏတွိုႏလွေꩻပရဟိတတွော့ꩻ ပအိုဝ်ႏလိုꩻပေႏဘဝ ကကုဲင်အီႏဗာႏထာꩻနဝ်ꩻလဲ့ တွက်ဖြာꩻပေါင်ꩻတလꩻတဝ်း အောင်ႏမျင်ႏသားလဲ့ အဝ်ႏနေနေ အဝ်ႏဆေ့ꩻကရိုꩻနဝ်ꩻ သေထွꩻရောင်ꩻဒျာႏသွူ။ တွိုႏလွေꩻစွဉ်ႏဘာႏသာႏလင်ကိုဖုံႏ တွိုႏလွေꩻစွဉ်ႏဝင်ꩻသွဉ်းဘဝဖုံႏ တွိုႏလွေꩻစွဉ်ႏဘဝကုဲင် မွိုးဖါတထီႏလွဉ်တဝ်းဖုံႏတဲ့ အဝ်ႏကရိုꩻနဝ်ꩻ လိုꩻထောင်ထွားချာငါလဲဉ်းသွူ။ ပေပေခိန်ႏကာႏ လင်အဝ်ႏဝင်ꩻထျꩻတွော့ꩻ ထွာထိုဝင်ꩻပိုလွူးဖုံႏတဲ့အဝ်ႏ ထွာပိုလွူးလဲ့ အဟဝ်ဖြာꩻအဝ်ႏ အကုဲင်ဖြာꩻအဝ်ႏ ကွဲးညဒါႏတဝ်းဒွုမ်ပအိုဝ်ႏငဝ်းဖုံႏတဲ့ အဝ်ႏအာတန်ဒျာႏသွူ။ ယဟန်ႏနဝ်ꩻ မွိုးဖါထွိုင်ႏထီႏလွဉ်ဗာႏပို လွေꩻထွာဝင်ꩻသွဉ်းနဝ်ꩻ မွိုးဖါသီးသꩻရာႏဟူႏရီႏ ဒွိုတ်မဲ့ထီသေ့နွောင်ꩻတဝ်းတဲ့အဝ်ႏဒျာႏသွူ။ အမျိုꩻအဝ်ႏကဒွိုန်းဒျာႏ မွိုးဖါအိုပ်ထီင်ꩻစူꩻဆလနဝ်ꩻ ဖငျာလွေꩻဗာႏလဲဉ်းမွိုးဖါနဝ်ꩻ မိဉ်ႏတန်စွဉ်ႏလဲ့ မွိုးဖါကေꩻဇူꩻယို အအီႏတယူႏလꩻတဝ်း ကောဝွေꩻခံႏဗာႏ ထခိုးထလျားဖုံႏတဲင် သꩻဆာထိုနွောင်ꩻဒါႏမွိုးဖါဖုံႏ ပအိုဝ်ႏဖုံႏတဲ့ ထွာလွဉ်ဒါႏနဝ်ꩻသွူ။ နဝ်ꩻတွော့ꩻ အရေꩻကီꩻသွတ်ꩻသွတ်ꩻတဗာႏနဝ်ꩻ ပအိုဝ်ႏဖုံႏတစွိုးခွိုꩻလွုမ်ꩻအတာႏယို အဝ်ႏလိုꩻငါမွေးလဲဉ်း ပညာႏရေꩻမူဝါဒခွိုင်ꩻခွိုင်ꩻဖုံႏသွူ။ အဝ်ႏဗော့ကျောင်ꩻလွုမ်ꩻ ဆရာႏအဝ်ႏတဝ်း ဆရာႏအဝ်ႏလဲ့ သွဉ်ရေꩻဟဝ်တဝ်း စစွဉ်ႏဖုံႏယိုနဝ်ꩻ မာꩻထဲ့ဖွိုꩻအီႏမွေးငါ ပအိုဝ်ႏလိုꩻမျိုꩻပညာႏရေꩻဖုံႏနဝ်ꩻမꩻ တာႏဝွန်ႏအဝ်ႏသားဖုံႏ လိုꩻသတိနမ်းလဲဉ်းနဝ်ꩻသွူ။ အဓိကနဝ်ꩻ မူဝါဒဒျာႏ မူဝါဒမိဉ်ႏအဝ်ႏနဝ်ꩻ မာꩻနုဲင်းမုဲင်မုဲင်လဲ့ အဆင်ꩻအီႏပြေႏလွဉ်ဒျာႏကရိုꩻနဝ်ꩻ အဝ်ႏထီႏယောင်ꩻနဝ်ꩻသွူ။ နင်ꩻချော်လွိုးလေ။ နီနာꩻခမ်းသားဖူးဝေးမွိုးဖါ စွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ꩻ စွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ။ နုဲင်းလဲင်ႏခါမဲဉ်ႏတရာꩻခြုဲင်း။ ဖူးဝေးမွိုးဖါသီး ကသေထွိုက်သေသင်ꩻဒါႏ သတင်ꩻထူꩻဖုံႏယို စွုမ်ႏနီꩻနီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်ႏတရိုꩻတဝ်း သတင်ꩻဖုံႏတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း ဖေ့စ်ဘွတ် ပေ့ချ်ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါတစူꩻသက်လိုꩻယို နီခမ်းသား ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်း ကူခမ်းနာဟဝ် ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာ။